ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܪ̈ܗܘܡܝܐ، ܩܦܠܐܘܢ ܕ8. ܗܕܟܐ ܡܢ ܐܕܝܐ ܠܝܬ ܕܝܢܬܐ ܠܐܢܝ ܕܝܢܐ ܒܝܫܘܥ ܡܫܝܚܐ. ܣܒܒ ܝܫܘܥ ܡܫܝܚܐ ܢܡܘܣܐ ܕܪܘܚܐ ܕܚܝ̈ܐ ܩܡ ܫܪܐ ܠܝ ܡܢ ܢܡܘܣܐ ܕܚܛܝܬܐ ܘܕܡܘܬܐ. ܣܒܒ ܡܢܕܝ ܕܠܐ ܡܨܐ ܠܗ ܥܒܕ ܢܡܘܣܐ ܒܘܬ ܙܒܘܢܘܬܐ ܕܟܝܢܢ ܚܛܝܐ، ܫܘܕܪܗ ܐܠܗܐ ܒܪܘܢܐ ܕܓܢܗ ܒܕܡܘܬܐ ܕܦܓܪܐ ܕܚܛܝܬܐ، ܘܒܘܬ ܚܛܝܬܐ ܥܒܕ ܠܗ ܡܪܐ ܓܢܗܐ ܠܚܛܝܬܐ ܒܦܓܪܗ، ܕܦܝܫܐ ܡܘܟܡܠܬܐ ܙܕܝܩܘܬܐ ܕܒܛܠܒܘܗ ܝܠܗ ܢܡܘܣܐ ܡܢܢ. ܐܚܢܢ ܕܠܐ ܝܘܚ ܒܚܕܪܐ ܒܟܝܢܐ ܚܛܝܐ ܐܠܐ ܒܪܘܚܐ. ܐܢܝ ܕܟܐ ܚܝܝ ܒܟܝܢܐ ܚܛܝܐ، ܡܢܕܝ ܕܚܛܝܬܐ ܟܐ ܚܫܒܝ. ܐܝܢܐ ܐܢܝ ܕܒܪܘܚܐ ܟܐ ܚܝܝ، ܡܢܕܝ ܕܪܘܚܐ ܟܐ ܚܫܒܝ. ܬܚܡܢܬܐ ܕܟܝܢܐ ܚܛܝܐ ܡܘܬܐ ܝܠܗ، ܘܬܚܡܢܬܐ ܕܟܝܢܐ ܪܘܚܢܝܐ ܚܝ̈ܐ ܝܠܗ ܘܫܠܡܐ. ܣܒܒ ܬܚܡܢܝܬ̈ܐ ܕܟܝܢܐ ܚܛܝܐ ܕܫܡܢ ܕܐܠܗܐ ܝܢܐ. ܣܒܒ ܠܐ ܝܢܐ ܙܒܛ ܠܢܡܘܣܐ ܕܐܠܗܐ ܘܠܐ ܡܨܝ ܗܘܝ ܙܒܛ. ܘܐܢܝ ܕܝܢܐ ܙܒܛ ܠܟܝܢܐ ܚܛܝܐ ܠܐ ܡܨܝ ܫܦܪܝ ܠܐܠܗܐ. ܐܝܢܐ ܐܚܬܘܢ ܠܐ ܝܬܘܢ ܙܒܛ ܠܟܝܢܐ ܚܛܝܐ ܐܠܐ ܠܪܘܚܐ، ܐܢ ܪܘܚܐ ܕܐܠܗܐ ܒܥܡܪܐ ܝܠܗ ܓܘܘܟܘܢ. ܐܢ ܚܕ ܠܝܬ ܠܗ ܪܘܚܐ ܕܡܫܝܚܐ، ܗܘ ܠܐ ܝܠܗ ܕܡܫܝܚܐ. ܐܢ ܡܫܝܚܐ ܒܥܡܪܐ ܝܠܗ ܓܘܘܟܘܢ، ܦܓܪܘܟܘܢ ܡܝܬܐ ܝܠܗ ܡܢ ܚܛܝܬܐ. ܐܝܢܐ ܪܘܚܘܟܘܢ ܚܝܬܐ ܝܠܗ، ܣܒܒ ܦܝܫ ܠܘܟܘܢ ܥܒܝܕܐ ܙܕܝܩ̈ܐ. ܘܐܢ ܪܘܚܐ ܕܗܘ ܕܡܘܩܡ ܠܗ ܠܝܫܘܥ ܡܢ ܡܝ̈ܬܐ ܒܥܡܪܐ ܝܠܗ ܓܘܘܟܘܢ، ܗܘ ܕܡܘܩܡ ܠܗ ܠܡܫܝܚܐ ܡܢ ܡܝ̈ܬܐ ܒܬ ܡܚܐ ܐܘܦ ܠܦܓܪܘܟܘܢ ܡܝܘܬܐ ܒܝܕ ܪܘܚܐ ܕܒܥܡܪܐ ܝܠܗ ܓܘܘܟܘܢ. ܗܕܟܐ ܐܚܘܢܘ̈ܬܝ، ܠܐ ܝܘܚ ܕܝܢܢ̈ܐ ܠܟܝܢܐ ܚܛܝܐ ܕܚܝܚ ܒܝܗ. ܣܒܒ ܐܢ ܚܝܝܬܘܢ ܒܟܝܢܐ ܚܛܝܐ، ܒܬ ܡܝܬܝܬܘܢ. ܐܝܢܐ ܐܢ ܒܪܘܚܐ ܡܡܝܬܝܬܘܢ ܠܦܘܠܚܢܐ ܕܦܓܪܐ، ܒܬ ܚܝܝܬܘܢ. ܣܒܒ ܐܢܝ ܕܦܝܫܐ ܝܢܐ ܡܗܘܕܝܐ ܒܪܘܚܐ ܕܐܠܗܐ، ܐܢܝ ܒܢܘܢ̈ܐ ܕܐܠܗܐ ܝܢܐ. ܣܒܒ ܐܚܬܘܢ ܠܐ ܩܘܒܠ ܠܘܟܘܢ ܪܘܚܐ ܕܥܒܕܐ ܠܘܟܘܢ ܡܢܕܪܫ ܥܒܕ̈ܐ ܠܙܕܘܥܬܐ، ܐܠܐ ܩܘܒܠ ܠܘܟܘܢ ܪܘܚܐ ܕܒܪܘܢܘܬܐ ܕܒܝܗ ܒܩܪܝܐ ܝܘܚ ܐܒܐ، ܒܒܐ. ܗܘ ܪܘܚܐ ܒܓܢܗ ܒܝܗܒܐ ܝܠܗ ܣܗܕܘܬܐ ܠܪܘܚܢ ܕܒܢܘܢ̈ܐ ܕܐܠܗܐ ܝܘܚ. ܣܒܒ ܒܢܘܢ̈ܐ ܝܘܚ، ܝܪ̈ܘܬܐ ܝܘܚ، ܝܪ̈ܘܬܐ ܕܐܠܗܐ ܘܒܢܝ̈ ܝܪܬܘܬܐ ܥܡ ܡܫܝܚܐ، ܕܐܢ ܓܢܓܪܚ ܥܡܗ، ܒܬ ܦܝܫܚ ܩܝܪ̈ܐ ܥܡܗ. ܚܛܪܓܡ ܝܘܢ، ܓܘܢܓܪ̈ܢ ܕܐܗܐ ܙܒܢܐ ܠܐ ܝܢܐ ܚܫܝܚܐ ܕܦܝܫܝ ܡܘܕܒܩܐ ܥܡ ܚܩܪܐ ܕܦܐܫ ܓܠܝܐ ܐܠܢ. ܣܒܒ ܒܪܝܬܐ ܒܠܗܝܩܘܬܐ ܒܣܦܪܐ ܝܠܗ ܠܓܠܝܢܐ ܕܒܢܘܢ̈ܐ ܕܐܠܗܐ. ܣܒܒ ܒܪܝܬܐ ܦܝܫܠܗ ܥܒܝܕܬܐ ܙܒܛ ܠܣܪܝܩܘܬܐ، ܠܐ ܒܨܒܝܢܗ، ܐܠܐ ܒܨܒܝܢܐ ܕܗܘ ܕܥܒܝܕܐ ܠܗ ܙܒܛ ܒܗܝܒܝ، ܕܐܘܦ ܗܝ ܒܓܢܗ ܦܝܫܐ ܫܪܝܬܐ ܡܢ ܥܒܕܘܬܐ ܕܚܪܒܐ ܠܚܐܪܘܬܐ، ܚܩܪܬܐ ܕܒܢܘܢ̈ܐ ܕܐܠܗܐ. ܣܒܒ ܒܝܕܥܝܐ ܝܘܚ ܕܒܪܝܬܐ ܟܠܗ ܬܢܘܚܐ ܝܠܗ ܒܐܘܠܨܢܐ ܗܠ ܐܕܝܐ. ܘܠܐ ܐܚܟܝ ܗܕܟܐ، ܐܝܢܐ ܐܘܦ ܐܚܢܢ ܕܐܝܬܠܢ ܪܘܚܐ ܕܝܠܗ ܛܥܘܢܬܐ ܩܕܡܝܬܐ، ܬܢܘܚܐ ܝܘܚ ܒܓܢܢ ܘܒܣܦܪܐ ܝܘܚ ܕܦܝܫܚ ܥܒܝܕܐ ܒܢܘܢ̈ܐ ܠܦܘܪܩܢܐ ܕܦܓܪܢ. ܒܐܗܐ ܗܝܒܝ ܦܝܫܠܢ ܦܘܪܩܐ. ܐܝܢܐ ܗܝܒܝ ܦܝܫܐ ܚܙܝܬܐ ܠܐ ܝܠܗ ܗܝܒܝ. ܡܢܝ ܒܬ ܣܦܪ ܒܗܝܒܝ ܥܠ ܡܢܕܝ ܕܚܙܐ ܠܗ؟ ܐܝܢܐ ܐܢ ܒܗܝܒܝ ܝܘܚ ܥܠ ܡܢܕܝ ܕܠܐ ܝܘܚ ܒܚܙܝܐ، ܗܝܓܗ ܒܬ ܣܦܪܚ ܥܠܗ ܒܚܡܠܬܐ. ܗܕܟܐ ܐܘܦ ܪܘܚܐ ܟܐ ܗܝܪ ܠܙܒܘܢܘܬܢ. ܠܐ ܝܕܥܚ ܕܐܟܝ ܨܠܚ، ܐܝܢܐ ܪܘܚܐ ܒܓܢܗ ܟܐ ܦܪܦܠ ܡܢ ܓܒܢ ܬܢܚܝܬ̈ܐ ܕܠܐ ܐܬܝ ܠܗܡܙܘܡܐ. ܘܗܘ ܟܐ ܨܚܨܐ ܠܒܘ̈ܬܐ، ܟܐ ܝܕܥ ܪܥܝܢܐ ܕܪܘܚܐ، ܣܒܒ ܪܘܚܐ ܟܐ ܦܪܦܠ ܡܢ ܓܒܐ ܕܩܕܝܫ̈ܐ ܐܝܟ ܨܒܝܢܐ ܕܐܠܗܐ. ܟܐ ܝܕܥܚ ܕܐܠܗܐ ܟܐ ܥܒܕ ܟܠܝܗܝ ܡܢܕܝܢ̈ܐ ܕܦܠܚܝ ܠܛܒܬܐ ܠܐܢܝ ܕܟܐ ܡܚܒܝ ܠܐܠܗܐ، ܠܐܢܝ ܕܓܘܒܝܐ ܠܗ ܩܐ ܢܝܫܐ ܕܝܗ. ܣܒܒ ܐܢܝ ܕܐܠܗܐ ܝܕܥ ܠܗ ܡܢ ܩܕܡܝܬܐ ܪܫܝܡܝ ܠܗ، ܡܢ ܩܕܡ ܥܕܢܐ ܕܗܘܝ ܒܕܡܘܬܐ ܕܒܪܘܢܗ، ܕܗܘ ܗܘܐ ܒܘܟܪܐ ܓܘ ܪܒܐ ܐܚܘܢܘ̈ܬܐ. ܘܐܢܝ ܕܩܕܡܝܬܐ ܪܫܝܡܝ ܠܗ ܩܪܝܝ ܠܗ، ܘܐܢܝ ܕܩܪܝܝ ܠܗ ܡܘܟܫܛܝ ܠܗ، ܘܐܢܝ ܕܡܘܟܫܛܝ ܠܗ ܚܩܝܪܝ ܠܗ. ܡܘܕܝ ܐܡܪܚ ܒܘܬ ܕܐܢܝ؟ ܐܢ ܐܠܗܐ ܠܓܒܢ ܝܠܗ، ܡܢܝ ܟܐ ܡܨܐ ܗܘܐ ܕܪܩܘܒܠܢ؟ ܗܘ ܕܠܐ ܚܣܚ ܠܗ ܠܒܪܘܢܐ ܕܓܢܗ، ܐܠܐ ܬܘܣܠܡ ܠܗ ܡܢ ܓܒܐ ܕܟܠܢ، ܕܐܟܝ ܥܡܗ ܠܐ ܝܗܒܠ ܠܢ ܟܠ ܡܢܕܝ؟ ܡܢܝ ܒܬ ܕܒܩ ܓܢܗܐ ܥܠ ܓܘܒܝܐ ܕܐܠܗܐ؟ ܐܠܗܐ ܝܠܗ ܗܘ ܕܡܟܫܛ. ܡܢܝ ܒܬ ܕܐܢ؟ ܡܫܝܚܐ ܝܫܘܥ ܕܡܝܬ ܠܗ ܘܩܝܡ ܠܗ، ܘܥܠ ܝܡܝܢܐ ܕܐܠܗܐ ܝܠܗ ܘܦܪܦܘܠܐ ܝܠܗ ܡܢ ܓܒܢ. ܡܢܝ ܒܬ ܦܪܫ ܠܢ ܡܢ ܚܘܒܐ ܕܡܫܝܚܐ؟ ܐܘܠܨܢܐ؟ ܝܢ ܥܘܩܢܐ؟ ܝܢ ܪܕܘܦܝܐ؟ ܝܢ ܟܦܢܐ؟ ܝܢ ܫܘܠܚܝܘܬܐ؟ ܝܢ ܩܝܘܢܕܝܢܘܣ؟ ܝܢ ܣܝܦܐ؟ ܐܝܟ ܕܝܠܗ ܟܬܝܒܐ: ܒܘܬ ܕܝܘܟ ܦܝܫܐ ܝܘܚ ܩܛܝܠܐ ܟܠܗ ܝܘܡܐ، ܘܐܝܟ ܥܪ̈ܒܐ ܠܦܪܡܐ ܦܝܫܐ ܝܘܚ ܚܘܫܒܢܐ. ܐܝܢܐ ܓܘ ܟܠܝܗܝ ܐܢܐ، ܒܘܫ ܙܘܕܐ ܡܢ ܓܠܒܢ̈ܐ ܝܘܚ ܒܝܕ ܗܘ ܕܩܡ ܡܚܒ ܠܢ. ܣܒܒ ܗܡܘܢܐ ܝܘܢ ܕܠܐ ܡܘܬܐ ܘܠܐ ܚܝ̈ܐ، ܘܠܐ ܡܠܐܟ̈ܐ ܘܠܐ ܚܝܠܘ̈ܬܐ، ܘܠܐ ܡܢܕܝܢ̈ܐ ܕܩܐܡ ܘܠܐ ܡܢܕܝܢ̈ܐ ܕܥܬܝܕ، ܘܠܐ ܚܝܠܐ، ܘܠܐ ܪܘܡܐ ܘܠܐ ܥܘܡܩܐ، ܘܠܐ ܡܢܕܝ ܐܚܪܢܐ ܕܝܠܗ ܒܪܝܐ ܡܨܐ ܦܪܫ ܠܢ ܡܢ ܚܘܒܐ ܕܐܠܗܐ ܕܝܠܗ ܒܝܫܘܥ ܡܫܝܚܐ ܡܪܢ.